ସାର୍, ଆପଣଙ୍କ ପରିଚୟଟା? ମୁଇଁ ନୀଲଜୀ ନାୟକ, ଭଟଲି ପାଟଣା। ନୀଲଜୀ ଭଟଲି, ହଁ। ଆପଣ ଛୁଆ ଇନୁ ପଢଉଥିଲେ? ହଁ ଆଜ୍ଞା, ଇନୁ ପଢଉଥିଲି, 2 ବରଷ ହେଲା ପଢଉଥିଲି। ଆଜି ଯାଉଛନ୍ ଆପଣ? ଆଜି ଯାଉଛୁ, ଯେନ୍ଟା ଗୋଟେ ମାହୋଲ ହେଇଯାଇଛେ ଯେ। ଆଜ୍ଞା। ଯୋଉ ବୋଲି କହି ନାଇଁ ହେବାର୍। କହି ନାଇଁ ହେବାର୍। ସେ ଛୁଆଙ୍କର ଏତେ କାନ୍ଦା ବହୁତ ଚାଲିଛେ। ସେ ଭାଷଣ ପଠା ଲାଗି କାନ୍ଦୁଛନ୍ ସଭେ ଛୁଆ। ବାସ୍, ବାସ୍, ସଭେ ସେ କାନ୍ଦୁଛନ୍। ଆଚ୍ଛା, ବର୍ଷକ ଏଇ ମାସକ ଖାନା ଖର୍ଚ୍ଚ କେତେ ହଉଥିଲା? 800 ନୁ 1000 ଯାଇଥିଲୁ। କମ୍ ସେ କମ୍ 800, 1000, ମ୍ୟାକ୍ସିମମ୍ 1000 ଯାଉଥିଲା। ତାଠୁ ଅଧିକା ନାଇଁ ଯାଉଥାଇ? ନାଇଁ, ଅଧିକା ନାଇଁ ଯାଉଥାଇ। Thank you, thank you sir. 2 ବରଷ ଭିତରେ ପଢ଼ାଲେ, ଆପଣଙ୍କୁ କିଛି ଅସୁବିଧା ସୁବିଧା ଲାଗଲା କିଛି? କିଛି ଅସୁବିଧା ନାଇଁ, ବରଂ ଇହାଦେ ନେବାର୍ ଲାଗି ଆମକୁ ଦୁଃଖ ଲାଗୁଛି। +3 ଖୁଲିଥିଲା, ରଖିଦେବି। ହଁ, +3 ଖୁଲିଲା, ରଖିଦେବୁ ବି। Sir, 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 thank you sir. ଆଉ ସାର୍, ଆପଣଙ୍କ ପରିଚୟଟା? ମୁଇଁ କହି ନାଇଁ ପାରେ, ମତେ ଦୁଃଖ ଲାଗୁଛେ, କହି ନାଇଁ ପାରେ ଆଜ୍ଞା। କହେଲା ଦୁଃଖ ଲାଗୁଛେ? କହି ନାଇଁ ପାରେ, କହି ବହୁତ ହତା ଲାଗୁଛେ। କୋନା କୋନା ଲାଗୁଛେ, ଛୁଆକୁ ନେଇକି ଯିବାର ଲାଗି। ହଁ। ଆରେ ମାସକ ଖାନା ଖର୍ଚ୍ଚ କେତେ ପଡୁଥିଲା? ମାସକ 700, 800, 1000 ଭିତରେ ଆଜ୍ଞା ହଉଥିଲା। 1000 ଭିତରେ ଖାନା ଖର୍ଚ୍ଚ ପଡୁଥିଲା। ଧନ୍ୟବାଦ ଆଜ୍ଞା। ଆପଣଙ୍କ ଗାଁଟା କେନ୍ ଗାଁ ଆଜ୍ଞା? ଆଜ୍ଞା, ଭଟଲି ବଡ଼ ଅମଲିପାଲି। ବଡ଼ ଅମଲିପାଲି ନା? ଧନ୍ୟବାଦ ସାର୍। 2 ବରଷ ଛୁଆକେ ପଢ଼ାଲେ, ଆଜି ଛୁଆକେ ନେଇକି ଯାଉଛନ୍। ଆପଣଙ୍କର ଆଶୀର୍ବାଦ ନୁ ଆମର ଛୁଆ ବୋଲେ ଭଲ ଆଗକେ ଯିବା। ଭଗବାନ କରୁନ୍ ଆଉ ଆଗକେ ଡେଭଲପ କରୁନ୍, ହଁ। ଭଲ ଲାଗବା। ହଁ। Thank you sir. ହଁ ଆଜ୍ଞା। ଆପଣଙ୍କ ପରିଚୟଟା ସାର୍? ମୁରାପାଲି। ମୁରାପାଲି, ହଁ। ଆପଣଙ୍କ ଛୁଆକେ 2 ବରଷ ପଢ଼ାଲେ, ହଁ। କାଣା କାଣା ଅସୁବିଧା ସୁବିଧା ସାର୍ କିଛି? କିଛି ଅସୁବିଧା ନାଇଁ, ଠିକ୍ ଅଛି, ସବୁ ଠିକ୍ ଅଛି। ସାର୍। ପଢ଼ା ଲିଖା ଠିକ୍ ଅଛି, ସବୁ ଠିକ୍ ଅଛି। 14 ଘଣ୍ଟା ପଢ଼ାପଢ଼ି ଛୁଆମାନେ କିଛି କମ୍ପ୍ଲେନ୍ କରୁଥିଲେ ଆଉ? ନାଇଁ, ନାଇଁ, କେତେ ଏମିତି ତ କମ୍ପ୍ଲେନ୍ କିଛି ନାଇଁ ଆସେ। ଆଜ୍ଞା, ଆଜ୍ଞା। ଖାନା ପିନା କେତେ ଖର୍ଚ୍ଚ ଚାଲିଥିଲା ମାସକୁ? 800, 700, 800 ଭିତରେ ହଉଥିଲା। 800, 800 ଭିତରେ ହଉଥିଲା। ହଁ, ହଁ। ପ୍ରାୟ ଛୁଆ ଗୁଟେ ମିଲ୍ ଆନିକି ଦୁଇ ଜଣ ଖାଇ ନଉଥିଲେ, ମାନେ ବହୁତ କମ୍ ଖର୍ଚ୍ଚ ପଡୁଥିଲା। ଆଡଜଷ୍ଟ କରୁଥିଲୁ। ଆଜ୍ଞା। ଆଜ୍ଞା, ଆଜ୍ଞା, ଆଜ୍ଞା। ସବୁ ଠିକ୍ ଥିଲା। ସାର୍, ଆପଣଙ୍କ ପରିଚୟଟା? ନମସ୍କାର ଆଜ୍ଞା। ଆଜ୍ଞା। ମୁଇଁ ସଦାନନ୍ଦ ମେହେର, ସରକଣ୍ଡା ସୋହେଲାରୁ। ଆଜ୍ଞା। ଆଉ ମୋର୍ ଝିଅ ଏଇଟା ଜୁବଲି ମେହେରକେ ଏଇଟା ଖବର ପାଇଲି, ମିଟ୍ କମ୍ପ୍ୟୁଟର ନୂଆ କରି ଖୋଲିଛେ ବୋଲିକରି। ଆଜ୍ଞା। ବୋଇଲେ ମୁଇଁ ଭାବିଲି ଠିକ୍ ହେବା, ହଷ୍ଟେଲ ବି ଉପରେ ଅଛେ, ତଲେ ପଢ଼ାପଢ଼ି କରବେ। ଆଜ୍ଞା। ବୋଇଲେ ଛୁଆ ଭଲ୍ ଭାବେ ଟିକେ ରହିପାରବା ବୋଲି ଭାବିଥିଲି। ଆଜ୍ଞା। ଛୁଆ ବି ଭଲ୍ ପଢ଼ଲା, ଭଲ୍ ଇମ୍ପ୍ରୁଭ କଲା। ଆଉ ମୋର୍ ଆଶା ଯେ ରିଜଲ୍ଟ ବି ଭଲ୍ ଆସବା କେଁ ବାଗିର୍ ଲାଗୁଛେ। ସାର୍, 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 ସାର୍। ହଁ, ହଁ। ବୋଇଲେ ଠିକ୍ ଅଛେ। ଆଜି ଛୁଆକେ ନେଇକି ଯାଉଛନ୍, ଖାନା ପିନା ଖର୍ଚ୍ଚ କେତେ ହଉଥିଲା? ଖାନା ପିନା ହେନ୍ତା 800, 900, 1000 ଭିତରେ ହଉଥିଲା। ମ୍ୟାକ୍ସିମମ୍ 1000 ଯାଉଥିଲା, ନାଇଁ କି? ହଁ, 1000 ଭିତରେ ହଉଥିଲା। ଠିକ୍ ମେଣ୍ଟେନାନ୍ସ କରିକି ଭଲ୍ ଚଲୁଥିଲେ ଛୁଆମାନେ। ଧନ୍ୟବାଦ ସାର୍। ସାର୍, ଆପଣଙ୍କ ପରିଚୟଟା? ଆଜ୍ଞା, ମୁଇଁ ସୋହେଲା କରଣ୍ଡୋଲା। କରଣ୍ଡୋଲାର, ଆଜ୍ଞା। ଆଜ୍ଞା। ହଁ। କାଣା, ଛୁଆଙ୍କର ଖାନା ପିନା ଖର୍ଚ୍ଚ କେତେ ହଉଥିଲା? 800, 1000 ଭିତରେ ହଉଥିଲା ଆଜ୍ଞା। ଛୁଆଙ୍କର କାଣା କମ୍ପ୍ଲେନ୍ ଫମ୍ପ୍ଲେନ୍ କିଛି? ନାଇଁ, କିଛି କମ୍ପ୍ଲେନ୍ ନାଇଁ। ଆମେ କିଛି ନାଇଁ ଜାନିପାରୁ। ଆପଣ, ଆମେ ମା ବାପା ହେଲେ ବି ଆମେ କିଛି ନାଇଁ ଜାନିପାରୁ। ଇନୁ ମା ବାପା ଯୁଡ଼େ ଥିଲେ ନ? ହଁ, ଇନୁ ଥିଲେ ଆମେ କିଛି ନାଇଁ ଜାନିପାରୁ। ଛୁଆମାନେ ବି କହୁଥିଲେ ୟାନି, ହଁ, ଆମେ ମା ପଛରେ ମା ବାପା ପାଇଥିଲୁ ବୋଲି କହୁଥିଲେ। ହଁ। ଧନ୍ୟବାଦ ଆଜ୍ଞା। ସାର୍, ଆପଣଙ୍କ ପରିଚୟଟା? ଆଜ୍ଞା। ଆଜ୍ଞା। ଆପଣଙ୍କ ଛୁଆ ଇନୁ 2 ବରଷ ପଢ଼ଲେ, ଖାନା ପିନା ଖର୍ଚ୍ଚ କେତେ ହଉଥିଲା? ଖର୍ଚ୍ଚ ବୋଇଲେ ଟଙ୍କା 2000। ହଁ। ସେଟା ଆପଣଙ୍କୁ କେତେ ଦଉଥିଲା ଆର୍ କେତେ ଖର୍ଚ୍ଚ ମାନେ? ଘର ଭଡ଼ା, ଖାନା ପିନା ସବୁ ମିଶି 2000 ଟଙ୍କା ମାଗୁଥିଲେ। ଘର ଭଡ଼ା 1200 ବେଲେ ଖାନା ପିନା 800 ପଡ଼ଲା। ଏନ୍ତା ହଉଥିଲା। ଆଚ୍ଛା, ଆଚ୍ଛା, ହଁ, ହଁ। ସବୁ ଛୁଆ ଗୁଟେ ହିସାବେ। ସବୁ ଛୁଆ ଗୁଟେ ହିସାବେ। ଆଜ୍ଞା। ସେନ କହୁଥିଲା ଛୁଆ ଯେ ଗୁଟେ ଖାନା ମଗାସୁ ବାପା, ଖାଇ ବୋଲି କହୁଥିଲେ। ଛୁଆମାନଙ୍କୁ ବହୁତ କଡ଼ା ଲାଗୁଥିଲା ବେଲେ କି ମଜା ମଜଲିସ ଖୁସିରେ ରହୁଥିଲେ, କାଣା ବୋଲି କହୁଥିଲେ ଆପଣ? କିଛି କମ୍ପ୍ଲେନ୍ ତ ନାଇଁ ଆସେ। ପୁରା ସବୁଦିନ ଖୁସିରେ ଥିଲେ ନା? ପ୍ରାୟ ବାହାରିଆ ଲୋକ ଦେଖିଲା ଲୋକ କଡ଼ା ଲାଗୁଥିବା, କିନ୍ତୁ ଇନୁ ଛୁଆମାନେ ସବେ ନିୟମ କାନୁନ ଶିଖିଗଲେ ବେଲେ କଡ଼ା ନା ଲାଗିବ। ଆଜ୍ଞା? ଘରେ ସେଫ୍ ରଖିଛ ବୋଲି ଲାଗୁଥିଲା ପୁରା। ଧନ୍ୟବାଦ। ଆସଲା ଦିନ କେବେ ଘରକେ ଯିବାର ଲାଗି ପସନ୍ଦ ନା କରେ। ଘରକେ ଯିବା ପସନ୍ଦ ବି ନା କରି ନା? ଛୁଟି ଛୁଟା ହେଲେ ଖାଲି ସେଦିନ ପଢ଼ା ଟାଇମ୍ରେ କେବେ ତାନେ। ଛୁଆମାନେ କହୁଥିଲେ ୟାନି ମତେ ଆଜକା କି ଛୁଟି ଗଲେ ସାର୍ ଆମକୁ ବାଧୁଛେ, ଭଲ୍ ନା ଲାଗବାର୍, ଆଉ ୟାନି 14 ଘଣ୍ଟା କ୍ଲାସ୍ ଆଦତ ହେଇଗଲା ନ ବୋଲୁଛନ୍। Thank you sir. ଆପଣ ଆଡମିସନ୍ କରାଲେ, ଆଜି ସମସ୍ତେ ଯାଉଛନ୍, ବହୁତ ଖୁସିରେ ଯାଉଛନ୍। ଗୋଟେ ସେ ଖୁସିରେ ନାଇଁ ଯିବାର ଆଜ୍ଞା, ଦୁଃଖରେ ଯାଉଛନ୍। ଦୁଃଖରେ ଯାଉଛନ୍ ଆଜ୍ଞା। ଏନ୍ତେ ବାହାଦୁରୀ ବରଗଡ଼କେ ଆବାର ପଡୁଥିଲା। ଆଜ୍ଞା। ଫେର୍ ପୁରା ପଢ଼ବାର୍ ଲାଗି। ହଁ। ସେ ସୁବିଧା ତ ନାଇଁ ହେଇପାରେ। ହଁ। ଧନ୍ୟବାଦ ସାର୍।